ဖွဲ့တဲ့အခါ ဒီကမ္ဘာမြေကို ကြင်နာခြင်းနဲ့ဆင်းလာသူ သခင်ယေရှုကို လူများက ဝိုင်းဖယ်ထားပြီး လက်မခံပါ။ လောကရဲ့ အလွန်ဆင်းရဲစွာ ကြွမြန်းလှ ဂုဏ်ငွေမဲ့တဲ့ နှလုံးသား အတ္တတရားများ ပြည့်နှက်ကာ ကယ်တင်ရှင်ကို နေရာပေးဖို့ မရှိပါလား။ ပေါင်ကိုစည်း ကာယငတ်တဲ့ မေတ္တာဆင်းရဲ ဘုရားသခင်ဟာ သင်ရဲ့အပြစ်ကို ကယ်ချွတ်ဖို့ရန် ဆင်းသက်လာ အိုဆင်းရဲခြင်း နှလုံးသား ခရစ်တော်ဘုရားတကား ခေါင်းလုံနေ။ ကိုယ်တော်ရှင် ကြင်နာမုန်းတရား ဆုံးပြန်လာ။ ဖြူစင်တဲ့ မေတ္တာရှင် ပျော်ရွှင်မှုပေးမယ့်သူကို ကျော်မြတ်ဖို့ရာ ခြေရင်းတံခါးကို ဖွင့်ထား။ ကျော်မြတ်ဖို့ရာ ခြေရင်းတံခါးကို ဖွင့်